ଚଲି ସମସ୍ତେ ପୁରା ଫେକରେ ଯାଉଛନ୍। ବାକି ଯାହା ବି କହ, ଏନ୍ତା ଡ୍ୟାନ୍ସ ପୁରା ମାନେ ସେ କାଣା କହେସନ୍ ନୁ, ଭାଷା ବି ନି ବାହାରିବାର ମୋର୍ ଟୁଣୁ। ଆଉ ଇଟା ଆକ୍ଚୁଆଲି ପ୍ରାକ୍ଟିସ୍ କରବାର୍ ଲାଗି କେତେ ଦିନ ଲାଗଲା, କାଣା ଟିକେ ମତେ କହ। 7 ଦିନ ଲାଗ୍ସି। 7 ଦିନ? 7 ଦିନରେ ହେଇଯାଏସି ନି କେଁ? ହଁ। ତମର୍ ନାଁ? ଲିପି ବରିହା। ଆଉ ତମର୍? ଫୁଲେଶ୍ୱରୀ ବରିହା। ତମକେ ମୁଇଁ ଦେଖସି ସବୁଥିରେ, ତାମାନେ ଲିଡ୍ ରୋଲଟା ନେଇଥିସ, ତାମାନେ ସମସ୍ତଙ୍କର୍ ନୁ ବେଟର୍ ତମରଟା ହେସି ଆଉ ସମସ୍ତେ ତମର ଦିୱାନା ହେ। ତ ଆକ୍ଚୁଆଲି କାଣା କହେବାର୍ କେ ଚାହୁଁଛ, ତାମାନେ ଇ ଯେନ୍ ଏନ୍ତା ହିସାବର ଗୁଟେ କଲାଟେ ଯେନ୍ଟା ଦେଖାସ, ପୁରା ସମସ୍ତଙ୍କର ଆକ୍ଚୁଆଲି ହୃଦୟକେ ଛୁଇଁ ନେସି। ସେମାନେ ସମସ୍ତେ ଚାହେସନ୍ ଯେ ଆଉ ଗୁଟେ ଶୀତଳ ଷଷ୍ଠୀରେ ତମେ ଆସ, ଫେର୍ ଦେଖବାର୍ କେ ଚାହେସନ୍। ତ ଇନକେ ଆସିକରି ତମେ କାଣା କହେବାର୍ କେ ଚାହୁଁଛ ଇନର୍ ଲୋକ୍ ବାକ୍ ମାନକେ, ଇନର୍ ଅଡିଏନ୍ସ କେ କିମ୍ବା ଇନର୍ ତମର୍ ଲୋକ୍ ଜନ୍ ମାନକେ? ଇନୁ ଆସଲେ ପୁରା ଭଲ୍ ଲାଗ୍ସି। ଗୁଟେ ଆପନାପନ ଫିଲ୍ ହେସି ନି କେଁ? ନିହାତି ବହୁତ ଖୁସ୍ ଲାଗଲା। ସମସ୍ତେ ଆକ୍ଚୁଆଲି ଫେକରେଇ ବି ଯାଉଛନ୍ ଆଉ ଏଟା ଖୁସ୍ ଲାଗୁଛେ। ଆମେ ତାକର୍ ଡ୍ୟାନ୍ସ କେ ଦେଖିଛୁଁ, ଆମେ ତାମାନେ ତାକର୍ ଡ୍ୟାନ୍ସ କେ ପରଖୁଛୁଁ, ଆମେ ମୂକ ସାକ୍ଷୀ ହେ, ସେଥିର୍ ଲାଗି ଗୁଟେ ଭଲ୍ ଲାଗ୍ସି। ଆଉ ଇଆଡ଼େ ମୋର୍ ବୁହେନ୍ଟେ ଅଛେ, ବହୁତ ଲାଜା ହେସି।